ອະລຸນສະຫວັດຍາມເຊົ້າຈ້າພີ່ນ້ອງ ສະຫວັດດີເຊົ້າວັນເສົາຈ້າພີ່ນ້ອງຈ້າ. ເຮົາມີນັດກັນຈ້າ ເຮົາມີນັດກັນທີ່ຕະຫຼາດນັດນາຍູງ ພີ່ນ້ອງຈ້າ. ໄປຈ້າ ສະບາຍດີເບິດທຸກຜູ້ທຸກຄົນເດີພີ່ນ້ອງ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າ. ອາກາດເຢັນຈັດເລີຍພີ່ນ້ອງ ສຽງນ້ຳໝອກຢົດໃສ່ຫຼັງຄາ ປຸກປັກ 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 ຄວາມເຢັນຂອງເພິ່ນ. ແຕ່ປ້າບົວກັບລຸງພອນກໍຊິລຸຍໝອກໄປຕະຫຼາດນັດຈ້າພີ່ນ້ອງ ໄປຊື້ຜັກຊື້ເຂົ້າຂອງມາຂາຍກ໋ວຍຕຽວຄືເກົ່າຄືເດີມພີ່ນ້ອງຈ້າ. ໄປແຕ່ເຊົ້າ ຕະຫຼາດນັດເພິ່ນມີກັນແຕ່ເຊົ້າພີ່ນ້ອງ. ໄປຕາມປ້າບົວກັບລຸງພອນໄປພີ່ນ້ອງ ໄປເລືອກຊື້ເລືອກຫາວ່າມື້ນີ້ ຊາວສວນເພິ່ນຊິມີອີ່ຫຍັງໃໝ່ໆມາຂາຍໃຫ້ເຮົາບໍ່ເນາະ. ໄປເລືອກຊື້ເລືອກຊົມນຳປ້າບົວລຸງພອນກັນຈ້າພີ່ນ້ອງ. ໄປຕະຫຼາດນັດຈ້າ ຕອນນີ້ເປັນເວລາຕີ 5 ກວ່າໆແລ້ວ ຊິ 6 ໂມງແລ້ວຈ້າພີ່ນ້ອງ. ໄປກັນຈ້າ ໄປຮອດກໍຊິພໍດີແຈ້ງຫັ້ນແຫຼະພີ່ນ້ອງ ພໍດີສະຫວ່າງຫູສະຫວ່າງຕາ ກໍພໍດີເລືອກຊື້ເລືອກຫາເນາະ ເພາະວ່າຄ່ອນຂ້າງໄກເຕີບ ເຕີບໜຶ່ງ ປະມານ 2-3 ກິໂລແຫຼະພີ່ນ້ອງ. ໄປນະ ຄ່ອຍຂີ່ລົດມໍເຕີໄຊໄປກັບລຸງພອນ ໄປ ຕາມໄປນຳກັນຈ້າພີ່ນ້ອງ. ທ້ອງຟ້າຍັງສະຫຼົວໆຢູ່ພີ່ນ້ອງ ເຫຼື້ອມຕາເດ້. ສະບາຍດີພີ່ນ້ອງ ຄວາມໜາວ ຄວາມໜາວ ຄວາມເຢັນ ເບິ່ງລຸງພອນລາວໃສ່ ໃສ່ຕິດເລີຍ. ໄປ ໄປກັບສອງເຖົ້າຈ້າພີ່ນ້ອງ ພຸ້ນ ກຳລັງຊິສະຫວ່າງ ກຳລັງຊິແຈ້ງພີ່ນ້ອງ ພຸ້ມພູ ພຸ້ມພູ. ແດດຂະໜາດນີ້ ແດດຮ້ອນ ຊ່ວງກາງວັນໄປນີ້ຊິແດດຊິຮ້ອນນີ້ ສັງເກດນ້ຳໝອກຢົດຕຶ້ງໆໆໆນີ້ ແຕ່ວ່າຕອນນີ້ນະເຢັນຈັດເລີຍຈ້າພີ່ນ້ອງ ນ້ຳໝອກລົງ. ໄປ ມາເຖິງແລ້ວພີ່ນ້ອງ. ໂອ້ຍ ມື້ນີ້ຕະຫຼາດຄຶກຄັກ ຄຶກຄັກຂະໜາດ ປາດ ຂອງຄ້າຂອງຂາຍ ຫຼາຍແຮງ ຫຼາຍແຮງມື້ນີ້. ແຕ່ວ່າພວກຊຸມເພິ່ນມາແຕ່ເຊົ້າ ມັນກໍເມືອກັນແລ້ວກໍມີພີ່ນ້ອງເອີຍ. ໂອ້ຍ ເຢັນຈັງ ເຢັນຈັງ. ພໍ່ໃຫຍ່ພອນລາວເດີນສຳຫຼວດກວດກາ. ໂອ້ຍ ເປັນຈັ່ງເດີເນາະ ຄືບໍ່ລັອກໃຫ້ເນາະ. ເລີ່ມຊິໃສ່ບໍ່ໄດ້ແລ້ວພີ່ນ້ອງເອີຍ ຄໍອ່ອນແລ້ວບາດນີ້ ໜາວ. ເອົາ ເອົາເຖົ້າ ເອົາ ເອີ ກະຕ່າ ຮະ ນີ້ກະຕ່າເຈົ້າ ກະຕ່າເພິ່ນຄືງາມຊະ ມັນຫາກນ້ອຍໄປເນາະ. ສ່ຳກັນຫັ້ນແຫຼະ. ໄປ ເອົາກະຕ່າເຈົ້າ ພີ່ນ້ອງ ໄປ. ຕ້ອງຕິບເຂົ້າກັນບໍ່? ໄດ້ກໍບໍ່ຫຼາຍເຮີ້ຍ. ໄດ້ແລ້ວ ເອົາມາຢູ່. ບໍ່ໄດ້ເອົາມາແລ້ວ. ໂອ້ ເທົ່າໃດເທົ່າໃດ? ອັນນັ້ນມັນ ນັ້ນຈັ່ງຊິໂທຫາ ໂຕນັ້ນນະ 107 ໂຕສອງໜ່ວຍ ສອງອັນນະ 108 ມັນງາມກວ່າ. 107 108 180 ແລ້ວ ໜ່ວຍລະ 8 ບາດ. ເປັນ 108 ບາດ. ໄປຊື້ເຄື່ອງກ່ອນ. ມັນຢ້ານມັນບໍ່ສຸກຄ່ຳ ຍັງກໍມັນບໍ່ສຸກ. ປາ ກາຍກ່ອນ ຢຸດກ່ອນ. ວັນນີ້ຄືແວ່ກ່ອນ. ປາຄົງພີ່ນ້ອງ ເນາະ 10 ບາດ. ທຳໄມມັນຈຶ່ງອຶດຢ່າງນີ້? ບໍ່ໃສ່ ບໍ່ພໍໃສ່ ບໍ່ພໍໃສ່. ນີ້ເດ້ 10 ກະ ຕົວນັ້ນໄຄແນ່ເນາະ. ບໍ່ແລ້ວ ເຂົາເຮັດມັດ. ເອົາຢູ່ບໍ່ເຮີ້ຍ ເອົາຢູ່ບໍ່ເຮີ້ຍ. ເອົາເລີຍ ອັນນີ້ນະ ມັດເທົ່າໃດນີ້ 10 ບາດ ຮະ 10 ບາດ ໂອ້ຍ ເຢັນເດ້ ນ້ອງກໍວ່າມີ ນ້ອງກໍວ່າ ຂາຍເທົ່າໃດ 20 ບາດ ຫົວລະ ດຽວເຈົ້າຈັ່ງຂາຍລະ 20 ບາດ 20 ບາດ ຂອງເພິ່ນເອົາອອກແລ້ວນະ ຂອງເພິ່ນອອກແລ້ວ ຂອງເຮົາຍັງກຳລັງຊິປູກ ກຳລັງຊິປູກເນາະພີ່ນ້ອງ. ອັນໂຕນີ້ມັນຫຼຸດ ໃຈເດີ ຄົນງາມ ບາງທາງນ້ອຍງາມແທ້ ສາມໂຕ ມື້ນີ້ຖືວ່າບັກໃຫຍ່ເລີຍ ແລງບໍ່ ຕອນ 3 ໂມງ 3 ໂມງ 3 ໂມງແລງເລີຍ ເວົ້າໄວ້ແລ້ວ ຈັກແລ້ວບັດນີ້ ດຽວຊິໄດ້ໄປຮອດຂາຍໝູ 3 ໂມງແຫຼະ ໄປກວ້າງໃຫຍ່ ເອົານຳ ປາດຸກຄືເປັນຕາແພງແທ້ ມີແຕ່ໂຕອັນພໍດີກ້ອຍເດ້ ປາດຸກ ປາດຸກນ້ອຍ ໂອ້ ມັນຊິກິນປາຂ້ອຍ. ມາເດີ ມາຊື້ຂະໜົມຫູຊ້າງ ຂະໜົມຫູຊ້າງ ໝາກນາວ ໝາກນາວ ເຮັດນ້ຳຜັກທີ່ເຈົ້າເວົ້ານະເຮີ້ຍ. ຜັກແກ່ ຜັກ ໂອ້ ມາຜັກຊະອົມແທ້ ປ້າບົວ ປ້າບົວມາຜັກຊະອົມເດ້ ເຄີຍໄດ້ຄຸກຕຳບັກຫຸ່ງພີ່ນ້ອງ ແຊບເດີ ກັບຕຳບັກຫຸ່ງ ເອີ ມັກໃດ ເອົາຫຼຽນເດີແມ່ຄ້າເດີ 30 ເດີເນາະ ໜຶ່ງ ສອງ ສາມ ຈ້າ. ໄດ້ເດີ ວ່າຄືເກົ່າ ໂຕລະ 10 ເດ້ 10 ຈັບໄດ້ບາດໄດ້ແຕ່ 300 ໂຕລະ 10 ບາດເທົ່ານັ້ນເດ້ ສະຫຼັດພັນນຸ່ມ ພັນໄອ້ ພັນໄຂ່ ພີ່ນ້ອງ ບໍ່ໄດ້ກອບເດ້ ທຳມະດາ ຊື້ມາຂາຍງົວຂາຍຄວາຍກໍໄດ້ເດີ ເດີ. ນັ່ງຖ້າ ບໍ່ແບ່ງ ບໍ່ຂາວ ເປັນຕາໃສ່ອ້ອມໃສ່ແກງແທ້ ເອີ ໃສ່ແກງ ອ້ອມນີ້ເດ້ ອ້ອມໝາກຫອຍເຈົ້າກໍໃສ່ໄດ້ຄືກັນ ແມ່ນແຫຼະ ເປັນຫຍັງເອີຍ ໂອ້ ຊື້ໃຫ້ໄກ່ຕີບໍ່ນະ ຊື້ໃຫ້ໄກ່ເຈົ້າຂອງນີ້ລະ ໄປຢ້ຽມເຂົາໜ່ອຍເດີ ເອີ ເຮົາເປີດບ່ອນໄດ໋ ຢູ່ໃສເຮີ້ຍ ຢູ່ເຮືອນນັ້ນແຫຼະ ບໍ່ ເອີ ວັນພະຫັດ ວັນພະຫັດບໍ່ ກຳລັງເອົາມາລົງ ເອີ ມາເລາະເບິ່ງປາ ຂອງມາລາບເຂົາເຈົ້າເບິດແລ້ວ ໄດ້ນີ້ລະ ໄດ້ເຫັດ ໄດ້ຂຽດ ໄດ້ດອກຜັກນະ ເດ້ດອກ ກໍບໍ່ແມ່ນດອກຜັກ ດອກຫຍັງເກາະ ດອກບັກອຶ ດອກບັກອຶ ເອີ ກຳເທົ່າໃດດອກບັກອຶນະ ເຈົ້າວ່າແນວໃດເກາະ ແມ່ຄ້າກໍງົງ ຜູ້ຈ່າຍກໍງົງ ເມົາຄັກ ເອົາມາໃສ່ກະຕ່າໂລດນີ້ ເອົາ 10 ບາດ ຂຽດນ້ອຍ ອັນນີ້ ຂຽດນ້ອຍເນາະ ນີ້ໆ ແມ່ຕ້ອງການນີ້ ຕ້ອງອຶ ຂ້າມອຶ ໄປແກງອ້ອມພີ່ນ້ອງ ຕ້ອງຢ່າງບໍ່ມີບໍ່ເປັນຫຍັງ ອັນດຽວກໍພໍເນາະ ເອົາອັນດຽວກໍພໍ ໄປແຊ່ອ້ອມຊື່ໆ ບໍ່ເປັນຫຍັງ ໃສ່ຂອງຂ້ອຍກໍໄດ້ ຂຽດນ້ອຍ ຖົງຈັກບາດຂຽດນ້ອຍເພິ່ນນີ້ 50 ບາດ 50 ບາດເດ້ ຊີມັນເບິ່ງ ມັນໃຫ້ເຜັດນຳຕະປ໋ອງ ເຜັດຕະປ໋ອງນ້ອຍ 50 ບາດ ໂອ້ ພໍກິນຢູ່ເດີ 50 ບາດນະ ພໍກິນຂອງເພິ່ນຢູ່ດອກ ເພິ່ນຊິເກັບໄດ້ ແມ່ນ ເຂົາເຈົ້າ ຖົງເທົ່າໃດກະລຳດອກເພິ່ນນີ້ 40 ບາດ ເອົາ 40 ບາດ ພີ່ນ້ອງ ຈັກເອົາກໍເອົາ ເຈົ້າຊິໝົກໃຫ້ຂ້ອຍກິນຢູ່ ປາຍ ມັນຂ້ອຍເຄີຍໝົກຂຽດ ໂຕນີ້ຈະຄືແນ່ ຂຽດຊາຍຂຽດນາງນຳ ຄັນເອົາ ເອົາໂຕຖົງເຈົ້າມືເຈົ້າ ເອົາ ເມື່ອຫຼືຈະມາບໍ່ໄດ້ເຮັດແລ້ວມັນຕາຍເບິດ 10 ບາດ ເອີ ຂ້ອຍຢາກໄດ້ໝາກຫຸ່ງເພີ່ມມາຕຳເດ້ ເອົາ 10 ບາດ ນັກເດີ ເຈົ້າຫິວເດີ ຕີໄວ້ດອກເນາະພີ່ນ້ອງ. ແລ້ວໄດ້ຕຳໂລດເດີ. ທັງການມື້ນີ້ເລີຍ ປິດມື້ນີ້ບໍ່ແມ່? ວັນສຸກແລ້ວ ແລ້ວ ປິດມື້ນີ້ບໍ່? ທຳບ້ານນີ້ແຫຼະ ວັນສຸກ ແຕ່ວັນສຸກກໍມາບົ່ມກິນ. ໂດຍ ແລ້ວຕຳບໍ່ໄດ້. ຂອບໃຈຫຼາຍໆ. ເຂດ ມາເລ່ນລົງ ມາເລ່ນລົງ ມາເລ່ນໃຫຍ່. 10 ບາດ ຖົງລະ 10 ບາດ ຊື້ຊອຍ. ໂອ້ ຜັກອ່ອມພີ່ນ້ອງ ຫຼາຍຂະໜາດນີ້. ຊອຍຫາວ່າມັນຄືນີ້ ເກັບກັນ ຂາຍ. ນະ ເດ້ ຜັກຫອມຂອງແມ່ທອງເດີ. ກຳເດີ ກຳລະ 5 ບາດ. ກຳ ກຳລະ 5 ບາດ. ອັນນີ້ 10 ບາດ. ຂາຍແນວໃດອັນນີ້ນະ? 5 ບາດ. ຂອງໂຄສົດນະ ຢ່າວ່າຄັນ ນີ້ນະ ຂອງ ກຳລະ 5 ບາດ. ມັນເບິດແລ້ວເດ້ ຄັນຊັ້ນມັນກໍເບິດແລ້ວ ຄັນວ່າແລ້ວ ຕ້ອງ 150. ຜັກກະເດົາ ພີ່ນ້ອງ ເອົາໃສ່ຖົງນະຄະ. ກິນກັບເຂົາເລີຍ ກິນຜູ້ດຽວບໍ່ຕ້ອງຊື້ຫຼາຍ. ຊື້ຊອຍແດ່ນີ້ ຜັກນີ້ 5 ບາດນີ້. ໂອ້ຍ ສະອອນເດ້ພີ່ນ້ອງ ເບິ່ງແດ່ ກຳລະ 5 ບາດ ກຳລະ 5 ບາດ ຂາຍເຕັມເລີຍ 5 ບາດພີ່ນ້ອງ. ອັນນີ້ນະ 10 ບາດ 20 ບາດໄດ້ສາມຖົງ. ແມ່ນະ ເບິ່ງຄືສ່ຳກັນຢູ່ ຄື 10 ບາດ 20 ບາດ 20 ບາດ 20 ບາດໄດ້ສາມຖົງ ເຂົ້າໃຈບໍ່? ຖົງລະ 10 ບາດ. ໄປໃສໂລດ ປົກກະຕິນະ ຄັນສອງ ທາງໜ້າເຈົ້ານັ້ນແຫຼະ. ກຳລະ 5 ບາດ ແຕ່ວ່າປ້າບົວຊື້ແລ້ວຢູ່ໃນຫັ້ນນັ້ນ ເສຍດາຍເດ້. ໂອ້ຍ ແນວນັ້ນແຫຼະ ເລາະບໍ່ທົ່ວເນາະ. ເອົາ ເທື່ອໜ້າ ເທື່ອໜ້າ ມາເລື້ອຍໆຢູ່. 120 ເຮີ້ຍ ຫຼຸດນີ້ ໂອ້ຍ ໂອ້ ຕາມລາຄາເດ້ນີ້ເນາະ ຕາມລາຄາ ຕາມປ້າຍເດ້ນີ້. ເອົາໄປເລີຍອີກບາດນີ້ ເອົາບາດນີ້ ເອົາບາດນີ້ໃຫ້ເຮົານະ ລົງໄປເລີຍ ຖົງ 20 ເລີຍ ຖົງລະ 20 ບາດ. ບໍ່ໄດ້ຊື້ມາກິນດອກພີ່ນ້ອງ ຊື້ມາປ່ອຍ ທີ່ປ້າບົວວ່າໄວ້ ຊື້ມາປ່ອຍ. ເທົ່າໃດ? ສາມຖົງຫ້າບໍ່ນະ? ແມ່ນ ຊິເອົາເມືອລົງໃສ່ໄຮ່ນາກັບໃຫ້ມັນມີໝູ່ແດ່ຢູ່ຫັ້ນນະ. ມັນກະຕີກັນແລ້ວເນາະພີ່ນ້ອງ ເອົາເມືອຄົນລະເທື່ອ. ເອົາຫິ້ວ ລຸງພອນຫິ້ວ ມາ ມັນຊິທັບຜັກ 50 ບາດ. ມາ ອັນເຈົ້າທອນມາຂ້ອຍ 60 ໂລດ ຂ້ອຍໃຫ້ເຈົ້າອີກ 10 ບາດ. ບໍ່ມີເລີຍ. ໂອ້ຍ ເຂົາເຮັດໄວ້ ໂດຍ ມີຢູ່ອັນນີ້. ຕາກມັນໄວ້. ໂອ້ຍ ຂຽດອອກ ຂຽດຕົວໃຫຍ່ເດີ. ໜ້າຂຽດເດ້ພີ່ນ້ອງ. ຂຽດພີ່ນ້ອງເອີຍ ຂຽດ ຂຽດໜ້າໃຫຍ່ ຂຽດເດີ ສອນລາມເດີ ຂະຫຍານີ້ເດີ. ຂຽດ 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 ປາດຸກນາ ປາດຸກລ້ຽງ ປາດຸກລ້ຽງ. ລ້ຽງເອົາບໍ່ມັນ ບໍ່ມັນບໍ່? ລ້ຽງຊະນະເຮົາ ລ້ຽງແມ່ນ້ອງ ລ້ຽງແມ່ນ້ອງເຮົາ ບໍ່ມັນ ປາບໍ່ມັນ. ເອົາບໍ່ເຖົ້າມາອ່ອມ ບໍ່ອີກແລ້ວ. ເອີຍ ເຖົ້ານະກໍແນ່ ເຖົ້າ ແຄ່ວ່າປາດຸກລ້ຽງມັນແທກກະເພາະ. ຫຍັບເຂົ້າເດີ ລົດຊຸຍເດີ. ໂອ້ຍ ຜູ້ໃດຜັກຕົ້ມນ້ຳຜັກພີ່ນ້ອງ. ອັນນີ້ຜັກມັນໝົດນີ້ແລ້ວເຮີ້ຍ. ບໍ່ ຢາກໄດ້ຜັກຊີນີ້. ບໍ່ລະ ອັນນັ້ນ 100 ບໍ່ໄດ້. ເອົາມາແງະວ່າຈັ່ງໃດກໍຄືບໍ່ອອກບໍ່? ໄດ້ ເຈົ້າວ່າ ໂອ້ ເຈົ້າວ່າ ຄັນມີໂອ້ເອງແລ້ວຈັ່ງໄດ້ໄຫນມາວ່າ ໄດ້ໄຫນມັນມາໃຫ້ນະ. ລາຄາ 325 ນະ. ເບິ່ງ ມັນບໍ່ມີຊິງບໍ່ນຳມີ. ໄປລອກຜັກຊີບ້ານເຮົາບໍ່? ຜັກຊີບ້ານເຮົານີ້ ມີໄດ້ ຊີທຳມະຊາດ ຫວ່ານເດັກເດັກຄຸຍອັນນີ້ນະ. ເອົາລອງມາຫວ່ານເບິ່ງ. ຫວ່ານຢູ່ໃນນານກໍມີຢູ່ ຍັງເອົາມາຫວ່ານອີກ. ຫວ່ານໄວ້ອີກ. ແມ່ນເດ້. ໂອ້ຍ ຈັກມື້ໄດ້ກິນນີ້? ວັນສຸກພຸ້ນແຫຼະຊິໄດ້ກິນເນາະພີ່ນ້ອງ. ມື້ນີ້ວັນເສົາ ວັນສຸກໜ້າ. ສາວວ່າ ບັກຄຳມັນມັກ ນ້ອງບອຍມັກໄດ້ກ້ວຍອັນນີ້ພີ່ນ້ອງ ແຕ່ວ່າຈັກມື້ຊິໄດ້ກິນ. ວັນສຸກ ໃບຜັກຂີ້ເຫຼັກນະ ໄດ້ກິນໄວ້. ໃບຜັກຂີ້ເຫຼັກໃສ່ນຳບໍ່? ກັບໃບສາມຊາເນາະ. ໃບລະສາມ ເອົາມາ ເອົາມາ ໃບຜັກຂີ້ເຫຼັກໃສ່ໂລດກໍໄດ້. ເກັບເລີຍພີ່ນ້ອງ ໃສ່ເອົາລົງໃສ່ກະສອບ. ຈັກມື້ໃດຊິໄດ້ກິນລະ? ວັນສຸກ. ວັນສຸກພຸ້ນແຫຼະ. ໂອ້ຍ ຢາກໄດ້ບັກຫຸ່ງມາຕຳເດ້. ນັ້ນແນ່ນະ. ດຽວເດີ ມັນເປັນຕຳຢູ່ບໍ່ອັນນັ້ນ? ໃຫ້ມັນສຸກແລ້ວບໍ່? ມື້ຕອນເຊົ້າບໍ່? ຂຽດອອກຫຼາຍຂະໜາດພີ່ນ້ອງ ຊ່ວງ ຜັກເຍອະແຈະເລີຍວັນນີ້. ສຸດຍອດພີ່ນ້ອງ. ບໍ່ເອົາບໍ່? ໂອ້ ໄປເລາະກັບແລ້ວພີ່ນ້ອງ. ຢາກໄດ້ຜັກອີ່ຫຍັງມາກິນກັບປົ່ນກັບແຈ່ວ? ເອົາຜັກຫຍັງ? ຫຸ່ງສຸກຄືກັນແຫຼະນີ້ກໍ ມັນເລີ່ມແລ້ວ ມັນຊອດ. ໜ່ວຍລະຄືໜ່ວຍໃຫຍ່ແທ້. ໃຫຍ່ນະ. ບໍ່ ເຈົ້າຂາຍແດ່ເດີ. ໂອ້ ໄປຊ້ອນກັນເນາະ. ມັນຊ້ອນກັນ. ສາວຫອຍນ້ອງເຮົາບໍ? ຫອຍນ້ອງນີ້ແຫຼະ. ຊື້ເອົາອີກເປັນ ບໍ່ແລ້ວ ບໍ່ແລ້ວມັນກໍອອກລູກອອກເຕົ້າຄືກັນ. ຊື້ເປັນພັນແລ້ວມັນຊິເຕັມໜອງເຈົ້າ ເທົ່ານັ້ນແຫຼະ. ໂອ້ ເນາະ ພີ່ນ້ອງ. ແປະ ຫອຍປັງຫຼືຫອຍເຊີຣີ້? ບໍ່ປັງກັບເຊີຣີ້ນີ້ນະເບິ່ງ. ຄຶກຄັກພີ່ນ້ອງ ວັນນີ້ມາເມື່ອກ່ອນວ່າຄົນບໍ່ອັນນີ້ຕິດບຸນເພິ່ນ. ຖົງຊອຍ ຖົງຢາງ ເປັນນາງ. ເຈ້ ຊື້ໄດ້ ຊື້ໄດ້ເດີ ຄືເກົ່າ. ເອົາເປັດເອົາໄກ່ມາແລ້ວ ຂ້ອຍກໍເອົາຢູ່ ແຕ່ຫາມເອົາໝໍນ້ອຍມັນຊິຢັນຂ້ອຍ. ເອົາຊື້ໄດ້ ຢານາງເຈົ້ານັ້ນ ອັນນີ້ກໍ ຢານາງ ຢານາງ ບໍ່ແມ່ນ ອີ່ຫຍັງນີ້ ໃບມະກູດບໍ່? ຕາແມ່ຄ້າ. ນັ້ນບໍ່ຢານາງ ຢານາງອີ່ຫຼີເດ້ນີ້. ຖົງເທົ່າໃດອັນນີ້ 5 ບາດ. ເອົາມາແລ້ວຊະ ຫ້າກໍຫ້າໄປ ຊິເອົາມາອອມ. ອອມໃສ່ໝໍ້ເນາະ. ໂອ້ຍ ເຫຼືອ 5 ບາດພໍດີ ໄດ້ເງິນກັນ. ບໍ່ງາມກໍຢ່າມັນດອກ ແຕ່ວ່າໃຈເຮົາມັນດີຢູ່ດອກເນາະ ໜ້າເນາະ. ໂອ້ຍ ພໍ່ຄ້າ ໂດຍ ໂດຍ ປາກຫວານເດ້ພໍ່ຄ້ານີ້. ເບຍເບິ່ງແລ້ວບໍ່? ຂອບໃຈເດີທີ່ຍອມ. 5 ບາດໂຕນັ້ນ. ເອົາຫຍັງ? ເອົາຫຍັງ? ລາວຖາມແມ່ຄ້າ ຊອງ ຊອງກ່ອນ. ອ້າວ ໂລເທົ່າໃດເປັນຫຍັງ? ຈັກໂລເທົ່າໃດບໍ່? ຕົວນັ້ນນະເນາະ. ເຮົາກາຍໄປກໍຊິແວ່ກິນຕຽວນຳໂຕຢູ່ດອກ. ຊື້ໄດ້ເຊັນໄດ້. ຫາບໍ່ໄດ້ກາຍເລີຍ. ບໍ່ເຫັນເວີຍ. ບໍ່ໄດ້ກາຍເລີຍ ເຮົາກາຍຊິແວ່ຢູ່. ເຈີພີ່ນ້ອງຂາຍໝູບາດນີ້ ພີ່ນ້ອງເອີຍ ເຮັດຈັ່ງໃດເນາະ? ອັນນ້ຳມັນມັນນະຂາຍແນວໃດ? ເລາະໂຄ້ງແລ້ວພີ່ນ້ອງ. 10 ບາດເຮົາງາມໆເດີ. ປາ 20 ບາດ. ຮະ? ໂອ້ຍ ຜັກອອກໜ້ານີ້ເນາະ. ມີຜັກບໍ່? ຜັກໃຫ້ແດ່ຈັກ 2 ໂລ. ເດ້ ອັນນີ້ເຈົ້ານີ້ເດ້ ເນື້ອນີ້ເດ້. ຮະ? ຊີ້ນເນື້ອນີ້ເດ້ ຊື້ແລ້ວບໍ່? ກຸ້ງ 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 ຕັກໄດ້ ຕັກໄດ້ ຖ້ວຍລະ 50 ບາດ ຕັກເລີຍ. ຮະ? ຖາມເບິ່ງຫຍັງ? ມີແຕ່ບ້ຽງພິກ. ເອົາໄປກ່ອນ ເລືອກໃນຈັກໜ້ອຍເນາະ ເຖິງແລ້ວບໍ່ໄດ້ຊື້. ໂລເທົ່າໃດ? 2 ຂີດ. ປົກກະຕິ 2 ແປດ ເປັນລາຄາ ລົງແລ້ວບໍ່? ຊ່ວງນີ້ກຸ້ງກຳລັງຂຶ້ນ ຂຶ້ນແຕ່ປີໃໝ່ເທື່ອ ປີໃໝ່ມາແນ່ນອນ. ແມ່ນຫັ້ນແຫຼະ ຄົນກິນສະຫຼອງປີໃໝ່ ຊື້ໄວ້ບໍ່? ຊື້ໄປອັດຟີດໄວ້ກ່ອນປີໃໝ່ບໍ່? ໃກ້ຢູ່ເດ້ ຍັງ 10 ມື້ໜຶ່ງ ເນາະ. ບໍ່ມີເງິນດອກພີ່ນ້ອງເອີຍ ປີໃໝ່ກໍນັ່ງ ປີໃໝ່ກໍລົງໄປລັກລີ້ຢູ່ສວນພຸ້ນແລ້ວ. ນັ່ງລີ້ໄຮ່ຢູ່ສວນພຸ້ນແຫຼະເນາະ ເບິ່ງເຂົ້າໂພດນ້ອຍ ໄຮ່ໃສ່ມັນພີ່ນ້ອງ. ງາມບໍ່? ງາມບໍ່? ບໍ່ນາ ກຳລັງຟື້ນໃບປະງ່ອງປະແງ່ງ. ຫາກະເລີ່ມປູກຫວ່າງໜຶ່ງ ເຮັດນຳຫຼັງ ທັນໄດ້ຮອດພໍເດືອນຊັ້ນນະ. ດີເດ້ ຈັ່ງບໍ່ຖືກຊ່ວງ ໝູ່ອອກຫຼາຍແລ້ວກະຍາກ. ມັນຖືກຊ່ວງມັນປູກຫຼາຍ ເປັນລາຄາ. ປູກເຂົ້າໂພດ ໝາກຖົ່ວ ໝາກຖາງ ໝູ່ນັ້ນແຫຼະໄປ ກຳລັງອອກຄືກັນ. ເອົາຫອຍມາຕຳບໍ່ພີ່ນ້ອງ? ຕົວນີ້ເອົາຕົວນີ້ບໍ່? ກໍໄດ້ນັ້ນແຫຼະ ຈະເອົາມາຕຳລວມພີ່ນ້ອງ. ປ້າບົວຈະເອົາໄປຕຳລວມນີ້ກິນເບິ່ງຈັກ. ມັນຄືໜັກແທ້ໝາກຫຸ່ງພີ່ນ້ອງ. ປ້າບົວຈະເອົາໄປຕຳລວມມິດ. ເຈົ້າຢາກຫຍັງຊະ? ບອກ ເອົາໂລດນະ ອັນໃດກິນໄດ້ໝົດລຸງພອນນະ ບໍ່ປະຕິເສດ ຄັນມັນສຸກມານະ. ດຽວພໍ່ຄ້າຈັດແຈງໃຫ້ກ່ອນ. ພໍແລ້ວພີ່ນ້ອງເອີຍ ພໍແລ້ວຈ້າ ຂອງຊື້ ກັບບ້ານກັບຊ່ອງກັນລະຈ້າ ສອງເຖົ້າເກັບເຂົ້າເກັບຂອງລຸງພອນ ອຳລາພາຈາກແລ້ວຈ້າ ພົບປ້າບົວ ແລະ ລຸງພອນຄລິບໜ້າຈ້າພີ່ນ້ອງ. ຂອບຄຸນທີ່ມາເດີນຕະຫຼາດນຳປ້າບົວເດີພີ່ນ້ອງ ມາເດີນຕາກອາກາດໜາວໆນຳກັນຈ້າ. ຂອບຄຸນຫຼາຍໆ ໄປແລ້ວຈ້າ ສະບາຍດີ.